ܐܚܢܐ مثلا، ܐܘ ܓܢܣܐ ܐܘܪܡܝܐ ܐܘ ܓܢܣܐ ܐܝܕܢ ܝܘ، ܚܕܘ ܐܬܘܪܐ ܝܘ، ܚܕܘ ܒܒܠܐ ܝܘ، ܚܕܘ ܢܝܢܘܐ ܝܘ، ܚܕܘ ܫܡܘܪܝܐ ܝܘ، ܟܠܗ ܐܘ ܓܢܣܐ ܐܝܕܢ ܝܘ. ܡܐ ܐܠܗ ܐܫܡܐ ܕܐܘܪܡ ܡܘ تاريخ ܐܝܕܢ؟ ܩܝ؟ لأن ܟܝܬ ܬܪܝ ܐܫܡܘܢ̈ܐ ܐܝܟ ܚܕܕܐ ܝܢܐ. ܐܘܪܡ، ܝܥܢܝ ܐܘܪܡܘ ܝܘ، ܐܪܡܘ ܝܘ. ܐܘ ܐܘܪܡܘ ܝܘ ܕܟܝܬ ܝܘ ܡܘ جنس ܐܪܡ ܐܘ ܒܪ ܣܡ. ܐܘ ܐܪܡܘ ܝܘ، ܐܘ وثني ܝܘ. ܦܐ ܠܓܢ ܠܐ ܦܐܫ ܫܡܬܐ ܐܪܡܘ ܝܘ، ܐܘܪܡܘ ܝܘ، ܡܚܬܐ ܣܘܪܝܘ ܝܘ. ܡܚܬܐ ܐܘ ܐܫܡܢܘ، ܡܕܝ، ܡܝ ܐܫܘܪ، ܕܟܝܬ ܗܘܐ ܐܫܡܘ جامع. ܣܘܪܝܘ ܝܘ ܡܝ ܐܫܘܪ. ܟܝܬ غلبة نظريات، ܟܠ ܚܕ ܟܐܡܪ ܡܝ ܕܘܟܬܘܪ. ܥܠ ܐܫܡܘܢ̈ܐ. ܐܝ، ܐܚܢܐ ܠܐ ܟܒܥܝܢܐ ܙܢܘ ܒܘ ܡܝܕܢܘ، ܟܒܥܝܢܐ ܙܢܘ ܒܘ تاريخ ܕܟܝܬ ܝܘ، ܝܥܢܝ، positive. ܝܥܢܝ إيجابي، ܠܐ ܟܡܫܓܘܠܝܢܐ ܒܡܝܕܝ غير.